ସାୟା ଭିତରୁ ଜନ୍ମ ମୋର ମା। ସାୟା ଭିତରୁ କେ ଜନ୍ମ ହେସି କହ ତ ଏକବାର। ମାମୁ, ଇଆଡ଼େ ଆସ ତ। ମୋର ବୋହୂ ଯଦି କମଲରୁ ଜନ୍ମ ହେଲେ, ମୁଇଁ ସାୟା ଭିତରୁ ବି ବାହାରି ପଡମି। ମୁଇଁ ବି ବ୍ଲାଉଜ ଭିତରୁ ବାହାରିମି। ହେନ୍ତା ନାଇଁ ଲୋ ବନି। କମଳ ବଳନ୍ତେ ଯେ ପଦ୍ମ, ହଁ। ଯେ କି ରାଧା ଦେବୀଙ୍କର ଜନ୍ମ ବୃଷ୍ଟାନ୍ତର କଥା ମାମୁଁ ଘରକୁ ମୁଇଁ ଗୁଟ ଗୁଟ କରି ବୁଝେଇ କରି କହି ଦଉଛେ। ହେତେ ଜ୍ଞାନ ମୁଇଁ କାହିଁ ପାଇମି ସାୟା କମଲ ବୋଲି, ନାଇଁ ଗା? ହେନ୍ତା ନାଇଁ ଲୋ ବନି, ହେନ୍ତା ହେଲେ କହିଦେମା ନାଇଁ କାଁ? ଆହା। ମାମୁଁ ଗୋ, ହେନ୍ତା ହେଲେ ଶୁଣୁଥ ଗୋ ପିଲା, କହି ଦଉଛେ। କମଳରୁ ଜନ୍ମ ମୋର ମା, କମଳରୁ ଜନ୍ମ ମୋର କାଳିନ୍ଦୀ ବନୁ, ମି କାଳିନ୍ଦୀ ବନୁ। ଆରେ ମୁଇଁ ରଜା ଘର ଝିଟେ, ମତେ ନାଇଁ ବୋଲବ ମନୁ। ଆରେ ମୁଇଁ ରଜା ଘର ଝିଟେ, ମତେ ନାଇଁ ବୋଲବ ମନୁ। ଗନ୍ଧୁଛି ନାଇଁ। ହେଲେ ମାମୁଁ ଗୋ, ହେଲେ କାଣା ହେଇଛି ଜାନିଛ? ଆରେ ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପଣ ଗୋ, ଯଜ୍ଞ ଏକ କଲେ ପଣ। ବୃଷଭାନୁ ରାଜା ଜାଣ ମା, ଯଜ୍ଞ ଏକ କଲେ ପଣ ଗୋ। ପୁତ୍ରେଷ୍ଟି ଯଜ୍ଞ ବଳିଣ, ପୁତ୍ରେଷ୍ଟି ଯଜ୍ଞ ବଳିଣ, ତାର ନାମ ମାମୁଁ ଗୋ, ତାର ନାମ ମାମୁଁ। ହେଲେ ମାମୁଁ ଗୋ, ଆରେ ମୁଇଁ ରଜା ଘର ଝିଟେ, ମତେ ନାଇଁ ବୋଲବ ମନୁ। ଆରେ ମୁଇଁ ରଜା ଘର ଝିଟେ, ମତେ ନାଇଁ ବୋଲବ ମନୁ। ମାମୁଁ ଗୋ, ଦିନେ କାଣା ହେଇଥିଲା ଜାନିଛ ଗୋ ପିଲା? ହଁ, ହଁ। ବୃଷଭାନୁ ରାଜା ବୋଇଲେ ମୋର ବାପା ଗୋ ପିଲା। ଦିନେ ଯଜ୍ଞ କରିଥିଲେ। ହଁ। ଯେନ୍ ଯଜ୍ଞଟା କରିଥିଲେ, ହଁ। ସେ ଯଜ୍ଞର ନାମ ହେଲା ପୁତ୍ରେଷ୍ଟି ଯଜ୍ଞ। ପୁତ୍ରେଷ୍ଟି ଯଜ୍ଞ। ସେ ପୁତ୍ରେଷ୍ଟି ଯଜ୍ଞ ଯେନ୍ କରିଥିଲେ, ହଁ। ହେଲେ କେତେ ଦିନ କେତେ ରାତି ପର୍ଯ୍ୟନ୍ତ ଯଜ୍ଞ କରିଥିଲେ ସେ ମୋର ବୃଷଭାନୁ ରାଜା ଜାନିଛ? ନା ଗୋ। ହେ ପୁତ୍ରେଷ୍ଟି ଯଜ୍ଞ କାଁ କଲେ, କାଁ କରବାର୍ ଲାଗି କରସନ୍? କାଁ କରବାର୍ ଲାଗି? ଛୁଆ ପିଲା ହେବା ଲାଗି କରସନ୍। ନା ରେ। ହଁ। ତୋରଟା ଆର୍ ମୋରଟା ତ ନି ହେବାର୍ ତାଲ୍। ଆମେ କାଁ କର୍ମା ନା? ଆମେ ବି କରାକୁରି ହଉନୁ। ଯେ ମତେ କେନେ ଛୁଆ ହେବା? କାଁ କରି ନି ହୁଏ? ମତେ ନାଇଁ ହେବାରେ ଏବେ। ଯଜ୍ଞ କଲେ ହେବା ରେ। ମୁଇଁ ବାଞ୍ଝେନ୍ ଟା। ହେ ଯଜ୍ଞ କଲେ ହେବା। ଯଜ୍ଞ କଲେ ହେବା। ହଁ। ମାମୁଁ ଗୋ, ହଁ। ହେଲେ କେତେ ଦିନ କେତେ ରାତି ପର୍ଯ୍ୟନ୍ତ ଯଜ୍ଞ କରିଥିଲେ ଜାନିଛ? କହିଦେମି ଗୋ ପିଲା। ଆର୍ 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଯଜ୍ଞ ଶେଷେ ସେ ଭୂମିକୁ, ଯଜ୍ଞ ଶେଷେ ସେ ଭୂମିକୁ ସଧିଲେ ଭାନୁ ଗୋ, ସଧିଲେ ଭାନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଇନେ କେନ୍ତା ବାଜବା? କେନ୍ତା ବାଜବା? କେନ୍ତା ବାଜବା? କେନ୍ତା ବାଜବା? ସିଆଡ଼େ ଘୁଚ୍, ହଁ। ତିରିଗିଡ଼ି ସିଆଡ଼େ ଘୁଚ୍, ତିରିଗିଡ଼ି ସିଆଡ଼େ ଘୁଚ୍, ତିରିଗିଡ଼ି ସିଆଡ଼େ ଘୁଚ୍। ଗପ୍ ଗପ୍, ଖପ୍ ଖପ୍, ଗପ୍ ଗପ୍, ଖପ୍ ଖପ୍, ଗପ୍ ଗପ୍, ଖପ୍ ଖପ୍ ବୋଲବା। ଏ, କହୁଛ ଟିକେ। କହେବା ତ? ଶୁନୁଥା। ଶୁନୁଛେଁ, କହୁ। କାନି କହେବା? କହୁ ଦେଖୁ, କହୁ ଦେଖା। ଶୁନୁଥା। ହଉ, ତାର କାଛି। ଦେଖ ରେ। ଲେପି ହେଇଗଲା। କିଏ କହେଲା? ଏଟା କା ମାଝି ପିନ୍ଧିରିଆଟା, ଆମେ ଏଟା ପିନ୍ଧିରିଆ ନା ହୋ। ହେବାଟା ନାଇଁ ହେଇ। କେନ୍ଟା? କେନ୍ଟା ନାଇଁ ହେଇ? ନାଇଁ ହେଇ। ତୋର ଛାତିକେ ଟିକେ ଚାମଡ଼ି ଦେଖ, କେନ୍ତା ଲାଗିଥିବା ଯେ। ଲେପି ହେଇଗଲା, ଲେସି ହେଇଗଲା। ଲେସି ହେଇଗଲା। ହଏ। ହେଟା ପହଲା ପାର ଯେ ପିଛଲି ଗଲା। ସତେ କାଁ? ଏଛେନ୍ ଦୁଇ ନମ୍ବର ପାର ଦେଖ। ଇହାଦେ କହି ଦେଖ ତ। ଶୁନୁଥା। ମୋର ଗଣେଶ୍ୱର ରେ। ହାୟ ନାଇଁ ଲାଗବା। ମୋର ଗୋଡ଼ ରେ। ମାଡ଼ କାହାଟା ପଡୁଛେ ଯେ? ମୋର ଗୋଡ଼ ରେ। ଗୋଡ଼ ନାଇଁ, ସେ ସଡ଼ ବଲବୋ। ହେନ୍ତା କେଁ? ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେଲେ ମାମୁଁ ଗୋ, ହେଲେ କାଣା ହେଇଥିଲା ଜାନିଛ ଗୋ ପିଲା? ଯେତେବେଲେ ଯଜ୍ଞ କରିସାରିଲେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଲା? ସୁଧିବା ବେଲରେ ଯେଣ ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ଆଚ୍ଛା। ସଧିବା ବେଳରେ ଯେଣ ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ସେ ତେଜରୁ ଜନ୍ମ ମୋର, ସେ ତେଜରୁ ଜନ୍ମ ମୋର। ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ମାମୁଁ ଗୋ, ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। କିଏ ରେ? ଘିଡ଼ି ଘିଡ଼ି ଜାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ଘିଡ଼ି ଘିଡ଼ି ଜାମ ବାହାଲି, କୁଲିଆ ଖାଇଲା ମୁଗଫୁଲି। ଘିଡ଼ି ଘିଡ଼ି ଜାମ ବାହାଲି, ଗଣେଶ ଖାଇଲା ମୁଗଫୁଲି। ମୋର୍ ଦାଦା ନା କୁଲତା ବୀଣାପାଣି ନନି ଗୋ, ମୋର୍ ବହୁ ନା ଫୁଲତୁଲି। ଫୁଲତୁଲି, ଫୁଲତୁଲି, ଫୁଲତୁଲି। ଏ, ଏ ଦଲାକ, ଦଲାକ ଦଲ। ପଇସା ନେ ଆର୍ ଘତା ବଲ। କାଁ ବଏଲ? ପଇସା ନେ ଆର୍ ଘତା ବଲ। ନାଇଁ, ନାଇଁ, ନାଇଁ। ଘଟକା ଟେ କଲା କଲା କରି ଡେବ୍ରି ହାତେ ପାଣି ନନି ଗୋ ମାଟ ପାଟେ। ଗୁଟି ବିଡ଼ି ଦେଖ ତ ଗୁଟା ହେମି ଆର୍ କାଁ ବଏଲ? ବୋଲୁଛି। ମତେ ବୁଠି ବୋଲି ଭାବୁଛ? ଏ ମା। ତମର ନା ପରେ ବୁଠି ଗୋ। ହଁ, ଶୁନ ତ। ହଁ। ମୁନୁଷ ବୁଠି ହଉ କି ସୁଠି ହଉ। କାଁ ହେଲା? କୁଟୁମ ପୁଷବାର କେପାସିଟି ଥାଉ। ସେତେ କାଁ? ଆର୍ ଗାଡ଼ି ଲେକଡ଼ା ହଉ କି ଝେକଡ଼ା ହଉ। ଏଭାରେଜ ଦଉଥାଉ। ଏଭାରେଜ ଦଉଥାଉ। ଏଭାରେଜ ଦେଉଥାଉ। ହଁ। ଆର୍ ଯଦି କେନ୍ ଯାତ୍ରା ଯଦି ଦେଖିଯିବ ବଏଲେ। ହଁ। କେନ୍ତା ହେବା? କାଁ ହେବା? କେନ୍ତା ହେବା? କାଁ ହେବା? ତମର ନନୀର ଖନ୍ଦେ ବସିକେ ନେଇ ଯା। ଆମର ନନୀ ଫୁଲୁଛନ୍, ବସାବେ ତମକୁ ଏକବାର। ମାମୁଁ ଗୋ, ହେଲେ ଏଇ କଥା କିଏ କହୁଛନ୍ ଜାନିଛ ଗୋ ପିଲା? ଆର୍ ଅଧମ ବିପିନର ଭାଷ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଅଧମ ବିପିନର ଭାଷ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ବୁଝାଇ କହିଲି ଏହା, ବୁଝାଇ କହିଲି ଏହା, ପଦ୍ମ ପୁରାଣୁ ମି ପଦ୍ମ ପୁରାଣୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ନନି ଲୋ, ଇହାଦେ ହେଲା କାଁ ଯେ ପତ୍ର? ଆଗୋ ମାମୁଁ। ସେନକା ହେଲା କାଏଁ? ହେଲା, ହେଲା। ହେଲା ତ? ହଁ। ହେଲା ବୋଇଲେ ନେଇ ଛାଡ଼। ଯିବ ନ? ହଁ, ହଁ। ଯିବାରଟା ଯିବ। ଫେର୍ କାଁ ହଉଛେ? ଯେ ମତେ ଚଟନି ଟିକେ ଦିଅ ଆର୍ ଯିବ ନା ହୋ। ଆଜି ଆମନେ ଚଟନି ନାଇଁ ନ। କାଁ କଲ? ଆଜି ସବୁ ସାରି ଦେଇଛୁଁ। ଶୁନ ତ। ହଁ। ଯଦି ସରି ଯାଇଛେ ବୋଲେ ଯେନ୍ ଗିନାରେ ରଖିଥିଲ, ହେ ଗିନା ହେଲେ ଦିଅ ଟିକେ ଚାଟମି। ଶୁଖୁଆ ଅଛେ, ନେବ କାଁ କୁହ? ଶୁଖୁଆ ନାଇଁ, ହେ ଗିନା ଦିଅ, ଚଟନି ଟିକେ ଚାଟମି। ମାମୁଁ ଗୋ, ହଁ। ଆଜି ଆର୍ ଚଟନି ଫଟନି ନାଇଁ ଗୋ ପିଲା, ନେଇ ଛାଡ଼ ବଲା ଡର ଲାଗୁଛି ଆମକି। ହାଇ ଆଇଲାନ ମତେ। ମାମୁଁ ଗୋ, ନେଇ ଛାଡ଼ ନେଇ ଯେ। କାଇଁ କେନ୍ତା ତୁମ ଚୁନା ମାମୁଁ କୁହ, କୁହ। ନାଇଁ ବୋଇଲେ, ଆମକୁ ଆର୍ କିଏ ନାଇଁ ଛାଡ଼ବା କହ ତ, ଇନ ଆର୍ କାହାକେ ଚିହ୍ନୋ କି ଜାନୋ? ମତେ ହାଇ ଆଇଲାନ, ସୁଇମି ଘା ନେଇ ଛାଡ଼। ହାଇ? ତୋର ହାଇ ବନ୍ଦ କରିଦେମି। ହାଇ ଚୁଟି ଦେମି। ମାମୁଁ ଗୋ। ଏ ମୋର୍ ମାମୁଁ ଗୋ ମାମୁଁ, ହଏ ଗୋ ମୋର୍ ଗେହ୍ଲା ମାମୁଁ। ଆମକୁ ନେଇ ଛାଡ଼ ଗୋ, ପିଲା ଗୋ ହେତ ଥିମୁ। ଆର୍ ଦେଇଥିଲେ ପାଇ ଗୋ ବୁନିଥିଲେ ଦାଇ, ଆର୍ ଦେଇଥିଲେ ପାଇ ଗୋ ବୁନିଥିଲେ ଦାଇ, ଆର୍ ଜାନୁଛ ତ କେତେ ବୁଝାମୁ। ଆରେ। ନିର୍ଲଜ୍ଜା ଲୋକ, କାଁ କରବ ଯେତେ କହଲେ। ଏ ମୋର୍ ମାମୁଁ ଗୋ, ମାମୁଁ ଗୋ। ଏ, ବୁଢ଼ା। ହେ ଗୋ, ମୋର୍ ଗେହ୍ଲା ମାମୁଁ। ଏ ମୋର୍ ମାମୁଁ ଗୋ ମାମୁଁ, ହେ ଗୋ ମୋର୍ ଗେହ୍ଲା ମାମୁଁ। ଏ ମୋର୍ ମାମୁଁ ଗୋ ମାମୁଁ, ହେ ଗୋ ମୋର୍ ଗେହ୍ଲା ମାମୁଁ। ଆମକୁ ନେଇ ଛାଡ଼ ଗୋ, ପିଲା ଗୋ ଖେତ ଥିମୁ। ଦେଇଥିଲେ ପାଇ ଗୋ ବୁନିଥିଲେ ଦାଇ, ଦେଇଥିଲେ ପାଇ ଗୋ ବୁନିଥିଲେ ଦାଇ, ଜାନୁଛ ତ କେତେ ବୁଝାମୁ। ହେଲେ ମାମୁଁ ଗୋ, ହେ ମୋର୍ ମାମୁଁ ଗୋ ମାମୁଁ, ହେ ଗୋ ମୋର୍ ଗେହ୍ଲା ମାମୁଁ, ଆମକୁ ନେଇ ଛାଡ଼ ଗୋ, ପିଲା ଗୋ ଖେତ ଥିମୁ। ଏ ମୋର୍ ମାମୁଁ ଗୋ ମାମୁଁ ଗୋ, ହେ ଗୋ ମୋର୍ ଗେହ୍ଲା ମାମୁଁ। ହେଲେ ମାମୁଁ ଗୋ। ଏ ମା। ଶୁନ ତ। କହ ତ। ଆମର ଅନେକ ଆଜ୍ଞା ମାନେ ଆସିକରି ହଁ, ହଁ। ରାଧା, ବାଣ୍ଡି ଏବଂ ଢୁଲିଆର କଳା ସମ୍ମାନ ରକ୍ଷା କରିଛନ୍ ସେ ଆଜ୍ଞା ମାନେ। ତାଙ୍କର ମନ କିଛି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ଆର୍ କାଁ କରିଛନ୍? ସେ ଆଜ୍ଞା ମାନଙ୍କର ଚଳା ପଥରେ କୁସୁମ ବୃଷ୍ଟି ହଉ ବୋଲେ ଆନନ୍ଦ ଏକବାର। ହରି ବୋଲ। ତାଙ୍କରି ଗୃହରେ ଧନରତ୍ନ ପରିପୂର୍ଣ୍ଣ ହଉ ବୋଲେ ଆନନ୍ଦ ଏକବାର। ହରି ବୋଲ। ମା ବୁଆସେନ ଦେବୀ ତାହାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ବୋଲେ ଆନନ୍ଦ ଏକବାର। ହରି ବୋଲ। ସେ ଆଜ୍ଞା ମାନେ ଯାଇ ଗଲେ ତାଙ୍କର ଚଳା ପଥରେ କୁସୁମ ବୃଷ୍ଟି ହଉ ବୋଲେ ଆନନ୍ଦ ଏକବାର। ହରି ବୋଲ। ଏହି ସୁଧର୍ମ ସଭାରେ ଯେତେ ଜଣ ବସିଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ ଏକବାର। ହରି ବୋଲ। ମା ମାଉସୀ ମାନଙ୍କର ଲାଖ କାଚ ବଜ୍ର ହଉ ବଜ୍ର ବୋଲେ ଆନନ୍ଦ ଏକବାର। ହରି ବୋଲ। ଆର୍ ପାରେ। କାହାରଟା ହଉ କି ନା ହଉ, ମୋରଟା ଟିକେ ବଜ୍ର ହଉ ତ। କାହାରଟା? ମୋରଟା। ତୋରଟା ବଜ୍ର ହେଲା ଆର୍ ଉଠେଇ ପାରବୁ କେଁ? କେନ୍ତା? ତୋରଟା ବଜ୍ର ହେଲେ ଫାଟି ଯିବା। ଦେଖୁଛ କାଁ? ହଁ। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ ଗୋ ପିଲା? ହୋ କଲା କିଟି କିଟି, ରାତି ଲାଗୁଛେ ଡର। ହସୁରି ଯାଉଛେ ଥର କେ ଥର। କଲା କିଟି କିଟି, ରାତି ଲାଗୁଛେ ଡର। ହସୁରି ଯାଉଛେ ମୋର୍ ଥର କେ ଥର। ଆର୍ କେହି ନାଇଁ ସାହା ଗୋ କେ କରବା, କେହି ନାଇଁ ସାହା ଗୋ କେ କରବା, ଆରାମ ପରେ ତମେ ଗୋ ସବୁ। ହେଲେ ମାମୁଁ ଗୋ, ଏ ମୋର୍ ମାମୁଁ ଗୋ ମାମୁଁ, ହଏ ଗୋ ମୋର୍ ଗେହ୍ଲା ମାମୁଁ, ଆମକୁ ନେଇ ଛାଡ଼ ଗୋ, ପିଲା ଗୋ ଖେତ ଥିମୁ। ଏ ମୋର୍ ମାମୁଁ ଗୋ ମାମୁଁ, ହଏ ଗୋ ମୋର୍ ଗେହ୍ଲା ମାମୁଁ, ଆମକୁ ନେଇ ଛାଡ଼ ଗୋ, ପିଲା ଗୋ ଖେତ ଥିମୁ। ରସାଲି, ରସାଲି ମଲି, ଶୁନ୍ କହୁଛେଁ ତୋତେ। କହ, କହ। ରସାଲି, ରସାଲି ମଲି, ଶୁନ୍ କହୁଛେଁ ତୋତେ। କାମଲ ମଲ ହେସରେ ନନି, ଏ ନନି। ଓ। ହଏ ଗୋ ନନି। ହଏ ଗୋ। ଆଗୋ ନନି। ଓ। ହେ ଦେଖ ତ। ଆଇଛେ। ହେ ଦେ। ଆଇଛେ। ହେ ଦେ। ଆଇଛେ। ହେ ଦେ। କେ? ମୋର୍ ପିଲା। କାଏଁ ନା? ଶଙ୍କର କୃଷ୍ଣ। ଶଙ୍କର କୃଷ୍ଣ। ଶଙ୍କର କୃଷ୍ଣ। ମନା କରୁଛେ କେତେ? ଓହୋ, ସେ କଲିଆ କାହ୍ନୁ ଯେନ୍ ତ। ହଁ, ହଁ। ହେନ୍ତା। ହଁ। କଲା କାହ୍ନୁ। କିଏ ରେ? ମାତବାରୀ ଗୁଲି ଟେଙ୍ଗନି ପୁଟିଆ ଡୋଡ଼ୋ ଝୁରିର୍ ତଲେ। ପାଖା ପାଖା ମାଛ, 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 ପାଖା ପାଖା ମାଛ। ପାଖା ପାଖା ମାଛ, ପାଖା ପାଖା ମାଛ, ପାଖା ପାଖା ମାଛ। ମାତବାରୀ ଗୁଲି ଟେଙ୍ଗନି ପୁଟିଆ ଡୋଡ଼ୋ ଝୁରିର୍ ତଲେ। ଜଟ୍ଟା ଝୁରି ମଲମଲାଲା ବାଣୀ ନନି ଗୋ ଖକ୍ସା ଲୁକଲା ଖାଲେ। ହଏ ଗୋ କଲା କାହ୍ନୁ। ବଇଁରି ପିଠି କଣ୍ଟା। ବଇଁରି ପିଠି କଣ୍ଟା। ହଏ, ହଏ। କଲା କଲା କରି ଚାଲି ଯିବୁ କାଁ ବାଣୀ ନନି ଗୋ ନେଇ ହଲାବୁ ଅଣ୍ଟା। ମା କାଁ ହେବା? ଏ ମଲି ବୁଲ ଫୁଟଲା ନ। ହଁ। ଏ ମଲି ବୁଲ ଫୁଟଲା ନ। ହଁ। କାଏ ମଲ ମଲ ହେସିରେ ବାଣୀ, ଏ ବାଣୀ। ଗାରେ, ଗାରେ। ତୋର୍ ଲାଗି ଗଣେଶର ଢୁଲିଆ ଫୁଲ ପାୱାରରେ ଆସଲା ନ। ଗାରେ, ଗାରେ।